መጽሐፈ ነገሥት ራብዕ ምዕራፍ 9። ወጸውዐ ኤልሳዕ ነቢይ እምደቂቀ ነቢያት አሐዱ ወይቤሎ ቅንት ሐቌከ ወንሣእ ዘንተ ቀርነ ቅብዕ በእዴከ ወሑር ሬማተ ዘገለዓድ ወባእ ህየ ወትረክቦ በህየ ለኢዩ ወልደ ኢዮሳፍጥ ወልደ ናሜሲ። ወባእ ወንሥኦ እማእከለ አኀዊሁ ወአብኦ ውስተ ውሳጢተ ጽርሕ። ወንሣእ ቀርነ ቅብዕ ወሱጥ ላዕለ ርእሱ ወበሎ ከመዝ ይቤ እግዚአብሔር ቀባእኩከ ተንግሥአ ለእስራኤልአ። ወእምዝ አርሑ ኆኅተ ወጕየይ ወኢትቁም። ወሖረ ውእቱ ወልደ ነቢይ ውስተ ሬማት ዘገለዓድ ወቦአ ወረከበ መላእክተ ሠራዊት ይነብሩ ወይቤሎሙ ብየ መልእክት ዘእነግር ኦ መልአክ። ወይቤሎ ኢዩ ኀበ መኑ እምኔነ? ወይቤሎ ኀቤከ መልአክ። ወተንሥአ ወቦአ ውስተ ቤት ወሶጠ ቅብዐ ዲበ ርእሱ ወይቤሎ ከመዝ ይቤ እግዚአብሔር አምላከ እስራኤል ቀባእኩከ ተንግሥአ ለሕዝበ እስራኤልአ ከመ ትሥርዎአ ለቤተ አክዓብአ እግዚእከአ እምቅድመ ገጽየአ ወትትበቀልአ ደሞሙአ ለነቢያትአ ለአግብርትየአ ወደመ ኵሎሙ አግብርተ እግዚአብሔር እምእዴሃ ለኤልዛቤል ወእምእደ ኵሎሙ ቤቱ ለአክዓብአ ወትሥርዎአ ለቤተ አክዓብአ እምእስራኤልአ እስከ ዘያስተዐዝብአ በአረፍትአ ወኵሎአ ቅሩቦአ ዘይከውንአ ወለኵሉ ዘተርፈአ እምኔሆሙአ ውስተ እስራኤልአ። ወእሬስዮአ ለቤተ አክዓብአ ከመ ቤተ ኢዮርብዓምአ ወልደ ናባጥአ ወከመ ቤተ ባኦስአ ወልደ አኪያአ። ወለኤልዛቤልአ ከለባትአ ይበልዕዋአ በብሔረ ኢይዝራኤልአ ወኢይትረከብአ ዘይቀርባአ። ወእምዝ አርኀወ ኆኅተ ወጐየ። ወወፅአ ኢዩ ኀበ ደቀ እግዚኡ ወይቤልዎ ሰላምኑ ወለምንትኑ መጽአ ዝ ብእሲ ኀቤከ? ወይቤሎሙ ኢተአምርዎኑ ለዝ ብእሲ ከመ በከ ይዛዋዕ? ወይቤልዎ ሐሰውከነ ዳእሙ ንግረነ። ወይቤሎሙ ኢዩ ለደቂቀ እግዚኡ ከመዝ ወከመዝ ይቤለኒ ወይቤለኒ ከመዝ ይቤ እግዚአብሔር ቀባእኩከ ትንግሥ ለእስራኤል። ወሶበ ሰምዑ አስተፋጠኑ ኵሎሙ ወነጸፉ ሎቱ አልባሲሆሙ ኀበ ይነብር ውስተ መዓርግ ወነፍኁ ቀርነ ወይቤሉ ነግሠ ኢዩ። ወዐመፆ ኢዩ ወልደ ኢዮሳፍጥ ወልደ ናሜሲ ለኢዮራም። ወኢዮራምሰ ሀሎ ውስተ ሬማት ዘገለዓድ የዐቅብዎ ኵሎሙ እስራኤል እምአዛሄል ንጉሠ ሶርያ። ወነበረ ኢዮራም ንጉሥ ኀበ ኢይዝራኤል ይትፈወስ እምቍስሉ ዘአቍሰልዎ ሶርያ አመ ተቃተለ ምስለ አዛሄል ንጉሠ ሶርያ። ወይቤሎሙ ኢዩ ለእለ ሀለዉ ምስሌሁ ትክሉኑ መጥዎ ነፍስክሙ ምስሌየ? ዑቁ እንከ ወአልቦ ዘይወፅእ እምሀገር ወአልቦ ዘያመስጠክሙ ይዜንውዎሙ ለኢይዝራኤል። ወእምዝ ሖረ ኢዩ ፍጡነ ኀበ ኢይዝራኤል። ወወረደ ኢዮራምኒ ንጉሠ እስራኤል ሀለወ ውስተ ኢይዝራኤል። ወአካዝያስሰ ንጉሠ ይሁዳ ወረደ ይርአዮ ለኢዮራም ወዐርገ 70 ዓይን ውስተ ማኅፈድ ይርአዮሙ ለእስራኤል። ወርእየ ጸበሎሙ ለእለ ኢዩ እንዘ ይመጽኡ ወይቤ ናሁ ጸበለ እሬኢ አንሰ። ወይቤ ኢዮራም ይሑር አሐዱ ወያሩጽ ፈረስ ይትቀበሎሙ ወይበሎሙ ሰላምኑ። ወሖረ አሐዱ ወአርወጸ ፈረሰ ወተቀበሎሙ ወይቤሎሙ ሰላምኑ ይቤለክሙ ንጉሥ። ወይቤሎ ኢዩ ምንት ብከ ምስለ ሰላም ግባእ ድኅሬየ። ወነገሮሙ ዝኩ 70 ዓይን ወይቤሎሙ በጽሐ ዘለአክሙ ኀቤሆሙ ወኢገብአ። ወፈነወ ካዕበ ካልአ ያሩጽ ፈረሰ ወበጽሐ ኀቤሆሙ ወይቤ ሰላምኑ ይቤ ንጉሥ። ወይቤሎ ኢዩ ምንት ብከ ምስለ ሰላም ግባእ ድኅሬየ። ወነገሮሙ ዝክቱ 70 ዓይን ወይቤሎሙ በጽሐ ዘለአክሙ ኀቤሆሙ ወኢተመይጠ። ዘይመርሕሰ ይመስል ከመ ኢዩ ወልደ ናሜሲ እስመ በጕጕኣ ይመርሕ ወመሪሐ ይመርሕ ኢዩ ወልደ ናሜሲ እስመ ካልእት ፍኖቶሙ። ወይቤ ኢዮራም ንዑ ንሑር ወሖሩ በሰረገላቲሆሙ። ወወፅኡ ኢዮራም ንጉሠ እስራኤል ወአካዝያስ ንጉሠ ይሁዳ ክልኤሆሙ በሰረገላቲሆሙ ወሖሩ ወተቀበልዎ ለኢዩ ወረከብዎ ውስተ ዐጸደ ናቡቴ ኢይዝራኤላዊ። ወሶበ ርእዮ ኢዮራም ለኢዩ ይቤሎ ሰላምኑ ኢዩ? ወይቤሎ እንከ ኢዩ ምንት ብከ ምስለ ሰላም? አኮኑ ዝሙታ ለእምከ ኤልዛቤል ወሰራያቲሃ በዝኃ? ወተመይጠ ኢዮራም ከመ ይጕየይ ወይቤሎ አካዝያስ አካዝያስ ወተጓሕለወነ ኢዩ። ወወሰቀ ቀስቶ ኢዩ በኃይሉ ወነደፎ ለኢዮራም ማእከለ ኬሳሁ ወወፅአ ሐጹ እንተ ውስተ ልቡ ወወድቀ በብረኪሁ። ወይቤሎ ኢዩ ለቤዴቃ ወአሊሁ ግድፎ ለዝንቱ ውስተ ዐጸዱ ለናቡቴ ኢይዝራኤላዊ እስመ አነ እዜከር ወለሊከኒ ተአምር ከመ ንጽአን አእዱገ ወንተልዎ ለአክዓብ አቡሁ። ወአምጽአ ላዕሌሁ እግዚአብሔር ዘይቤ ወደመ ናቡቴ ወደመ ደቂቁ ርኢኩ ትማልም ወዮም ይቤ እግዚአብሔር ወእትቤቀሎ በዝ ዐጸድ ይቤ እግዚአብሔር። ወይእዜኒ ንሥኦ ወግድፎ ውስተ ዝ ዐጸድ በከመ ይቤ እግዚአብሔር። ወሶበ ርእየ አካዝያስ ንጉሠ ይሁዳ ጐየ እንተ ፍኖተ ቤታን። ወተለዎ ኢዩ ወዴገኖ ወይቤ ኢየኀድጎ ኪያሁኒ ወነደፎ ላዕለ ሰረገላሁ እንዘ የዐርግ መንገለ ጋይ እንተ ኤብላሄም ወእምህየ ጐየ ውስተ መጌዶን ወበህየ ወፅአት ነፍሱ። ወጸዐንዎ ደቁ ላዕለ ሰረገላሁ ወአእተውዎ ውስተ ኢየሩሳሌም ወቀበርዎ ውስተ መቃብሩ በሀገረ ዳዊት። ወአመ 11 ክረምተ መንግሥቱ ለኢዮራም ንጉሠ እስራኤል ነግሠ አካዝያስ ለይሁዳ። ወሖረ ኢዩ ውስተ ኢይዝራኤል ወሰምዐት ኤልዛቤል ወተኵሕለት አዕይንቲሃ ወተሠነየት ወተጸፍረት ርእሳ ወሐወጸት እንተ መስኮት። ወቦአ ኢዩ ውስተ ሀገር ወትቤሎ ሰላምኑ ለዘምሪ ቀታሊ እግዚኡ? ወአንሥአ ገጾ ወርእያ እንተ መስኮት ወይቤላ መኑ አንቲ ረድኢ ዝየ ኀቤየ? ወእምዝ ሐወጹ ክልኤቱ ሕጽዋን ወይቤሎሙ አጽድፍዋ። ወአጽደፍዋ ወተነዝኀ ደማ ኀበ አረፍት ወኀበ ምርዋጸ አፍራስ ወኬድዋ። ወቦአ ኢዩ ወበልዐ ወሰትየ። ወእምዝ ይቤ ሑሩ ርእይዋ ለዛቲ ርግምት ወቅብርዋ እስመ ወለተ ንጉሥ ይእቲ። ወሖሩ ይቅብርዋ ወኢረከቡ ዘእንበለ ናላሃ ወሰኰና እገሪሃ ወእራኅተ እደዊሃ። ወገብኡ ወነገርዎ ለኢዩ ወይቤ ዝንቱ ቃለ እግዚአብሔር ዘነበበ በእደ ኤልያስ ቴስብያዊ ወይቤ ውስተ ዐጸደ ኢይዝራኤል ይበልዕዋ ከለባት ለኤልዛቤል ወይከውኑ አብድንቲሃ ለኤልዛቤል ከመ መሬት ውስተ ገጸ ገዳም በደወለ ኢይዝራኤል ከመ ኢይበልዕዋ እንከ ኤልዛቤል።